ܚܙܘܝܡ ܡܝܩܪ̈ܐ ܕܦܪܣ ܚܙܘܝܕܢ ܕܣܘܒܪܐ TV، ܟܡܐ ܟܡܠܝܢܐ ܐܥܡܝܟܘ ܒܦܣܘܩܝܕܢ، ܘܒܘ ܦܣܘܩܐ ܕܚܙܐܠܢ ܢܘܗܪܐ ܓܘ ܬܘܐ ܐܥܡܢ ܐܒܘܢ ܪܘܒܝܠ ܡܠܟܝ ܐܘܟܗܢܐ ܕܥܕܬܐ ܕܡܪ ܐܣܝܐ ܘܕܡܪ ܐܚܐ، ܒܦܢܝܬܐ ܕܗܢܓܠܘ ܒܘ ܐܬܪܐ ܕܗܘܠܢܕܐ، ܓܘ ܡܓܓܠܢ ܥܠ ܐܘ ܨܘܡܐ ܘܡܢܝܐ ܐܝ ܡܥܒܕܢܘܬܝܕܐ ܒܚܝܕܢ ܪܘܚܢܝܐ. ܒܪܟ ܡܪܝ ܐܒܘܢܐ ܘܒܫܝܢܐ ܘܒܫܠܡܐ ܐܝܒܘܟ ܐܕܝܘܡܐ ܐܥܡܢ ܥܠ ܐܘ ܦܪܣ ܚܙܘܝܕܢ، ܘܒܪܝܟ ܡܬܝܐ ܕܐܬܬ ܐܕܝܘܡܐ ܘܕܟܬܬ ܐܥܡܝܢܐ. ܐܠܗܢ ܡܒܪܟ، ܣܦܪܬܐ ܬܘܕܝ ܓܠܒܐ ܠܟ. ܐܘܢ ܣܢܐ ܦܨܝܚܢܐ ܓܠܒܐ ܕܟܬܢܐ ܗܪܟܐ ܒܘ ܐܬܪܐ ܡܩܕܫܐ، ܕܝܠܢܐ ܐܝܬ ܗܪܟܐ ܒܘ ܦܪܣ ܚܙܘܝܕܢ ܕܥܕܬܐ ܡܩܕܫܬܐ ܣܘܒܪܐ TV. ܟܬܠܢ ܫܘܒܗܪܐ ܐܒܟܘ ܕܟܡܨܠܘܬܐ ܐܝ ܡܠܬܐ ܕܐܠܗܐ ܠܘ ܥܡܝܕܢ ܟܠܗ ܒܢ ܐܬܪ̈ܘܬܐ ܟܠܗ. ܐܠܗܢ ܡܒܪܟ ܥܠܝܟܘ. ܬܘܕܝ، ܬܘܕܝ ܣܓܝ ܐܠܘܟ ܐܒܘܢܐ، ܘܦܨܝܚܝܢܐ ܐܚܢܢ ܣܬܐ ܕܟܬܬ ܐܕܝܘܡܐ ܐܥܡܝܢܐ، ܘܕܡܓܓܠܝܢܐ ܥܠ ܨܝܡܐ ܐܠܨܝܐ، ܨܝܡܐ ܟܐܬܐ ܠܒܠܐ ܕܟܠ ܢܫܐ ܡܢܢ، ܐܠܐ يمكن ܠܟܐ ܕܥܝܢܐ ܡܢܝܐ ܐܘ ܣܘܟܠܝܕܐ ܡܢܝܐ ܐܘ ܡܥܢܐ ܕܘ ܡܕܢܐ، ܐܠܐ ܐܕܝܘܡܐ ܓܕ ܕܥܝܢܐ ܠܗ ܐܥܡܘܟ. ܒܚܝܠܐ ܕܐܠܗܐ. ܐܘ ܨܘܡܐ ܙܝܢܐ ܥܫܝܢܝܐ ܘܦܘܩܕܢܐ ܐܠܗܝܐ ܗܘܠܗ ܠܒܒܝܢܐ ܐܘܕܡ ܒܩܡܝܬܐ ܘܒܬܪ ܐܢܐ ܒܗܘܬܐ ܟܠܗ ܡܠܐܟ̈ܐ ܐܝܒܗ ܘܠܐ ܡܪܦܠܗ. ܐܝܢ. ܐܒܘܢܐ، ܡܪܠܘܟ إنه ܐܘ ܨܘܡܐ ܗܘܝܐ ܦܘܩܕܢܐ ܐܠܗܝܐ، ܟܝܒܘܟ ܐܡܬܠܢ ܙܝܕ ܥܠ إنه ܗܘܝܐ ܦܘܩܕܢܐ ܐܠܗܝܐ، ܘإنه ܐܘ ܦܘܩܕܢܢܐ ܐܝܟܐ ܕܟܝܪ ܒܘ ܟܬܒܐ ܩܕܝܫܐ. ܗܝܐ ܒܫܪܠܘ، ܐܘܠ ܕܘܟܬܐ ܕܟܬܝܒ ܐܝܒܗ ܒܘ ܟܬܒܐ ܡܩܕܫܐ ܥܠ ܐܘ ܨܘܡܐ، ܗܝܘ ܠܒܒܝܢܐ ܐܘܕܡ ܘܠܚܘܐ ܒܘ ܨܚܘܚܐ ܩܡܝܐ ܕܘ ܡܓܠܝܢ، ܕܝܢܐ ܓܕ ܗܘܠܗ ܐܡܪܐ ܠܐܘܕܡ ܡܪܠܗ ܡܐ ܦܝܪܐ ܕܐ ܐܝܠܢܐ ܟܠܗ ܟܕܐܟܠܬ، ܐܠܐ ܡܝܣܐ ܬܬܐ ܐܘ ܡܘ ܦܝܪܐ ܕܘ ܐܝܠܢܢܐ ܠܟܐ ܕܐܟܠܬ، ܗܝܐ ܐܘ ܡܕܥܐ ܟܬܝܐ معرفة ܕܘ خير ܘܕܘ شر ܝܥܢܝ. ܘܒܚܪܢܢܐ ܒܒܝܢܐ ܐܘܕܡ ܘܐܝܡܢܐ ܚܘܐ ܠܐ ܢܓܚ ܐܝܒܗ. ܘܪܢܝܐ ܕܐܠܗܐ ܒܘ ܡܕܢܐ ܟܐ ܣܘܝܡ ܒܚܪܢܐ ܠܝ ܚܐܪܘܬܝܕܢ. ܘܟܐ ܒܥ ܝܣܩܝܢܐ ܡܘ ܕܪܓܐ ܕܟܬܝܐ ܥܦܪܢܝܐ ܕܘ ܦܓܪܐ ܠܕܪܓܐ ܪܘܚܢܝܐ. ܘܦܐܫ ܐܘ ܙܝܢܢܐ ܒܝܕ ܕܢܐ ܒܗܘܬܐ ܕܝܢܐ ܓܕ ܒܥܝܐ ܕܥܪܝ ܗܘܐ ܠܘ ܟܝܢܐ ܕܒܒܝܢܐ ܐܘܕܡ ܡܝܩܡ ܡܢ ܦܘܠܝܕܐ، ܙܢ ܗܘܐ ܨܝܡܝ ܗܘܐ ܘܡܨܠܢ ܗܘܐ ܓܠܒܐ، ܕܗܘܐ ܐܘ ܨܘܡܢܐ ܙܝܢܐ ܐܠܗ ܒܝܐ ܡܘܬܬܐ ܝܥܢܝ. ܘܡܕܐ ܚܪܢܐ ܣܬܢܐ ܗܘܠܗ ܠܒܒܝܢܐ ܐܘܕܡ ܘܠܚܘܐ ܐܝ ܘܨܝܬܐ ܒܩܡܝܬܐ ܕܘ ܟܬܒܐ ܡܩܕܫܐ ܕܡܩܕܫܝ ܠܗ. ܝܥܢܝ ܟܕ ܚܕ ܐܒܐ ܟܐ ܪܚܡ ܐܘܐ ܒܪܝܕܐ. إن كان ܐܒܐ ܥܦܪܢܝܐ ܐܘ ܕܡܝܢܐ ܐܠܗܐ ܒܒܐ ܕܟܠܝܢܐ ܘܒܒܐ ܕܐܘܕܡ ܘܚܘܐ. ܐܒܥ ܕܡܩܕܫܝ ܠܗ، ܐܝܕܐ ܟܕܐܟܠܝ، ܟܕܐܟܠܝ ܐܥܡܗ. ܘܐܝܕܐ ܨܝܡܝ ܣܬܢܐ، ܨܝܡܝ ܐܥܡܗ. ܐܢܩܠܐ، ܝܥܢܝ ܕܝܢܐ ܩܐ ܗܝܘ ܐܝ تجربات ܠܒܒܝܢܐ ܐܘܕܡ ܘܠܚܘܐ، ܐܒܥ ܐܠܗܐ ܣܘܝܡ ܒܚܪܢܐ ܠܝ ܚܐܪܘܬܬܐ ܕܝܕܗ، إنه ܗܬ ܟܬܘܬ ܐܥܡܝ ܟܡܩܕܫܬ ܠܝ، ܘܠܐ ܟܕܐܟܠܬ ܥܡ ܟܝܢܐ ܚܪܢܐ ܕܟܬܝܐ ܐܘ ܫܝܕܐ ܘܣܩܒܠܝܐ ܩܡܝܐ ܕܘ ܟܝܢܝܕܢ ܐܚܢܢ ܐܝ ܐܢܫܘܬܐ. ܘܒܘܣܛܐ ܕܝ ܟܪܦܐ ܝܥܢܝ ܕܝܢܐ ܩܕ ܓܓܝܠܐ ܥܡ ܐܝܡܢܐ ܚܘܐ. طبعا ܐܚܢܢ ܠܟ ܡܚܬܝܢܐ ܐܘܠܡ ܟܠܗ ܥܠ ܐܝܡܢܐ ܚܘܐ، ܝܥܢܝ ܒܘ ܡܕܢܐ. ܒܒܝܢܐ ܐܘܕܡ ܐܝ وصية ܐܠܗ ܗܘܐ ܘܦܘܩܕܢܐ ܐܠܗ ܗܘܐ ܒܩܡܝܬܐ. ܘܒܬܪ ܡܢܐ ܚܘܐ ܐܝܡܢܐ ܐܟܝܠܐ، ܡܒܝܠܐ ܠܐܘܕܡ ܟܠܙܡ ܠܐ ܐܟܠ ܗܘܐ، ܐܟܝܠܐ ܗܝ ܣܬܢܐ. ܘܕܝܢܐ ܩܕ ܐܬܝ ܐܠܗܐ ܡܪܠܗ ܠܗ ܩܐ ܐܟܝܠܘܟ، ܡܚܬ ܠܗ ܐܘܠܡ ܥܠ ܐܠܗܐ، ܥܠ ܐܝܡܢܐ ܚܘܐ، ܗܢܘ ܡܕܐ ܦܘܕܐ ܗܢܕܝܣ. ܝܥܢܝ ܟܝܬܘ ܒܘܟܬܘ، ܝܥܢܝ ܒܕܝ ܐܬܝ ܩܐ ܥܩܬܐ ܓܠܒܐ، ܝܥܢܝ. ܝܥܢܝ ܐܘܢ ܟܪܚܡܢܐ ܓܠܒܐ، ܕܝܢܐ ܩܐ ܐܘ ܨܘܡܐ ܕܕܢܝܐܝܠ. ܟܐܡܪ ܡܢܥ ܠܝ ܥܠ ܪܘܚܝ ܟܠ ܡܕܐ ܡܡܟܠܢ ܕܟܬܝܐ ܗܘܟܐ ܪܓܝܓܐ، ܝܥܢܝ ܟܝܬܐ ܒܗ شهوة. ܘܐܝ ܢܦܫܝܕܝ ܡܢܥܡܐ ܠܝ ܓܠܒܐ ܩܡ ܐܠܗܐ. ܘܗܘܟܐ ܣܬܢܐ ܐܬ ܬܠܬܐ، ܕܟܬܢܐ ܗܘܐ ܐܥܡ ܬܠܬܐ ܥܠܝܡ̈ܐ. ܝܘܢܢ ܨܐܡ، ܘܥܡܐ ܕܢܝܢܘܐ ܨܐܡ، ܒܘ ܣܦܪܐ ܕܡܟܒܝ̈ܐ ܨܝܡܝ، ܡܘܫܐ ܨܘܝܡ ܗܘܐ، ܟܡܝܢܐ ܓܠܒܐ ܒܘ ܨܘܡܐ ܟܡܝܢܐ، صم موشە 40 يومين ܘܐܠܝܐ 40 يومين. ܘܡܪܝܐ ܣܬܢܐ ܨܐܡ ܒܚܪܝܬܐ، ܝܥܢܝ ܒܘ ܡܓܠܝܢ ܓܠܒܐ ܟܬܝܒܐ ܥܠ ܐܘ ܨܘܡܐ. ܐܘ ܨܘܡܐ ܚܝܐ، ܚܝܐ ܟܠܙܡ ܗܘܐ ܒܥܕܬܐ. ܡܠܚܝܢܐ ܐܦܝ. ܐܝܢ، ܒܫܪܪܐ ܗܘܟܐ ܝܘ ܐܒܘܢܐ. ܐܒܘܢܐ، ܟܕ ܥܝܢܐ ܠܗ ܟܠ ܡܕܣܬܐ ܟܗܘܐ ܠܗ ܡܥܒܕܢܘܬܐ ܡܪܝܡܢܝܬܐ ܘܡܥܒܕܢܘܬܐ ܡܣܝܡܢܝܬܐ، إنه ܟܠ ܡܕܐ ܟܬܠܗ تأثير إيجابي وتأثير سلبي. ܡܢ ܝܘ ܐܝ ܡܥܒܕܢܘܬܐ ܕܐܢܫ̈ܐ ܕܠܐ ܟܨܝܡܝ ܘܕܒܘ ܙܒܢܐ ܚܪܝܐ ܫܡܥܝܢܐ إنه ܟܕ غالبا ܟܡܝ إنه ܐܘ ܨܘܡܐ مثلا ܠܝܬܠܗ داعي ܐܘ إنه مثلا ܟܕ ܨܝܡܝܢܐ ܝܘܡܐ ܘܝܘܡܐ ܠܐ. ܘܐܝ ܡܥܒܕܢܘܬܐ، ܝܥܢܝ، ܐܘ تأثير ܣܬܢܐ ܓܒܢ ܕܘ ܥܠܡܐ ܕفهم ܕܘ ܨܘܡܐ ܥܠ ܐܢܫ̈ܐ، إنه ܟܘܢܘ ܩܠܐ ܡܐ ܟܝܘܢܐ ܥܦܪܢܝܐ ܠܟܝܘܢܐ ܪܘܚܢܝܐ. ܡܪܝ ܐܦܪܝܡ ܟܐܡܪ ܕܡܫܝܠܬ ܠܝ، ܟܕܡܬ ܠܝ، ܐܘ ܒܪܢܫܐ ܐܝܢܐ ܚܐ ܟܓܠܒ، ܐܘ ܦܓܪܐ ܘܠܐ ܐܝ ܪܘܚܐ؟ ܟܐܡܪ ܐܝܢܐ ܟܡܟܠܬ، ܗܘ ܟܓܠܒ. ܐܚܢܐ ܕܝܢܐ ܩܕ ܠܐ ܡܨܝܡܝܢܐ ܐܢܐ ܒܢܝ̈ܕܢ ܘܐܝ ܡܪܥܝܬܝܕܢ، ܟܛܪܝܢܐ ܐܢܐ ܣܝܡܝ ܠܘ ܥܦܪܐ، ܠܝܪܥܐ. ܦܟܬܘܢ ܐܘ ܪܢܝܬܐ ܟܠܗ ܟܬܘܐ ܒܝܪܥܬܐ ܒܘ ܥܦܪܐ. ܕܝܢܐ ܩܕ ܐܚܢܐ ܟܒܝܢܐ ܐܢܐ ܦܘܩܕܢܐ ܕܗܘܠܗ ܡܪܢ ܝܫܘܥ ܡܫܝܚܐ، ܟܡܠܚܝܢܐ ܒܘ ܦܘܩܕܢܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܘܕܐܢܐ ܐܒܗ̈ܬܐ ܩܕܝܫ̈ܐ، ܟܡܥܠܝܢܐ ܐܢܐ ܠܕܪܓܐ ܪܘܚܢܝܐ. ܘܟܘܐ ܒܚܪܢܐ ܕܗܘܝ ܠܒܒܢܐ ܐܕܡ ܒܩܕܡܝܬܐ، ܒܚܪܢܐ ܠܝ ܚܐܪܘܬܝܕܢ. ܝܥܢܝ ܐܕܝܘܡ ܐܘܢܐ ܟܚܙܝܢܐ ܡܟܠܐ ܒܣܝܡܐ ܥܠ ܦܬܘܪܐ ܐܘ ܥܠ ܛܒܠܝܬܐ، ܕܠܐ ܐܟܠܢܐ ܠܗ، ܓܒܢ ܕܘ ܡܪܝܐ. ܓܒܢ ܕܝ ܚܘܒܐ ܕܚܕ ܦܩܝܪܐ. ܓܒܢ ܕܡܕܐ ܕܡܪܐ ܐܝ ܢܦܫܝܕܝ ܘܐܝ ܪܘܚܝܕܝ ܡܥܠܐ ܠܗ ܠܠܥܠ. ܘܡܕܢܐ غالبا ܛܘ، ܡܕܐ ܪܘܚܢܝܐ. ܘܠܡܝܢܐ إنه ܐܘ ܨܘܡܐ ܒܘ ܦܝܡܝܐ ܒܣ ܠܐ. ܝܥܢܝ ܐܘܢܐ ܪܢܝܕܝ دائما إنه ܐܘ ܒܪܢܫܐ ܟܠ ܡܕܐ ܟܒܕܝܢܐ ܕܪܓܐ ܒܕܪܓܐ. ܝܥܢܝ ܕܝܢܐ ܩܕ ܐܚܢܐ ܟܝܠܦܝܢܐ ܐܝ ܩܪܝܬܐ ܘܐܝ ܟܬܒܬܐ، ܟܝܠܦܝܢܐ ܐܚܪܦܬ. ܐܘ ܐܙܘܥ̈ܐ. ܒܬܪ ܡܢܐ ܟܝܠܦܝܢܐ ܩܪܝܢܐ ܘܟܬܒܝܢܐ. ܐܘ ܨܘܡܐ ܣܬܢܐ ܟܠܙܡ ܚܕ ܒܘܕܐ ܒܘ ܡܕܢܐ ܕܟܚܙܝܢܐ ܠܗ نعيم، ܐܘ ܡܕܢܐ ܘنعيم غالبا ܥܣܩܘܝܐ. ܝܥܢܝ ܐܘ ܨܘܡܐ ܕܘ ܓܘܐ غالبا ܥܣܩܘܝܐ. ܘܕܝܢܐ ܩܕ ܚܕ مانع ܓܘܐ ܡܝ ܡܠܬܐ، ܟܦܠܗ مانع ܦܝܡܐ ܡܡܡܠܗ. ܟܝܬܘ ܚܕ ܡܢ ܐܒܗ̈ܬܐ ܡܢ ܟܐܡܪ، ܐܘ ܓܘܐ ܡܠܝܐ ܒܚܝܐ ܠܟܐ ܒܬܒܝܪܘܬܐ ܕܠܒܐ. ܐܝܡܢ ܡܐ ܕܠܬܡ ܐܘ ܕܐܘܐ ܘܐܝ ܥܘܢܐ ܥܡ ܚܕܕܐ ܬܡܐ، ܟܠܬܡ ܐܘ ܓܘܐ ܡܠܝܐ ܥܡ ܐܘ ܠܒܐ ܬܒܝܪܐ. ܝܥܢܝ ܟܠܙܡ ܐܚܢܐ ܗܘܟܐ ܐܫܡܐ ܣܝܡܝܢܐ ܡܟܝܟܘܬܐ ܪܘܚܝܢܐ ܘܠܘ ܦܓܪܝܕܢ، ܓܒܢ ܕܐܝ ܪܘܚܝܕܢ ܥܠܝܐ. ܘܡܕܢܐ ܟܘܬܐ ܒܘ ܨܘܡܐ. ܐܢܐ ܐܒܗ̈ܬܝܕܢ، ܝܥܢܝ ܒܬܫܥܝܬܐ ܕܐܢܐ ܐܒܗ̈ܬܝܕܢ ܨܝܡܝ ܗܘܘ، ܝܥܢܝ ܡܪܝ ܒܪܨܘܡܐ ܛܘܒܐ ܗܘܐ ܒܝܘܡܐ، ܡܪܝ ܫܡܥܘܢ ܕܣܛܘܢܐ 7 ܝܘܡܐ ܠܐ ܐܟܠ ܗܘܐ. ܕܝܢܐ ܩܕ ܐܬܐ ܗܘܐ ܨܘܡܐ ܪܒܐ، ܨܘܡܐ 40 ܝܘܡܐ ܕܠܐ ܡܟܠܐ ܕܠܐ ܫܬܝܐ. ܘܕܝܢܐ ܩܕ ܟܡܝܢܐ ܣܬܢܐ إنه ܟܠ ܚܕ ܨܝܡ ܪܘܚܗ، ܠܐ ܐܝ ܥܕܬܐ ܡܨܝܡܐ، ܡܫܝܚܐ ܡܢ ܡܠܗ؟ ܡܠܗ ܣܡ ܗܢܐ ܘܠܐ ܛܘܪܬ ܗܘܐ. ܝܥܢܝ ܐܚܢܐ ܟܨܝܡܝܢܐ ܨܘܡܐ ܓܘܢܝܐ ܕܝ ܥܕܬܐ ܟܠܗ، ܟܠܢܐ ܟܐܟܠܝܢܐ ܡܟܠܐ ܚܕ ܥܡ ܚܕܕܐ، ܟܡܝܢܐ ܟܠܢܐ 40 ܝܘܡܐ ܕܘ ܥܐܕܐ ܐܘ ܕܘ ܨܘܡܐ ܕܥܐܕܐ ܪܒܐ ܐܘ 50 ܝܘܡܐ، 47 ܝܘܡܐ، ܟܠܢܐ ܟܐܟܠܝܢܐ ܒܚܕܝܘܬܐ ܡܟܠܐ ܚܕ، ܡܟܠܐ، ܝܥܢܝ ܕܠܐ ܗܘܐ ܐܝܒܗ ܒܣܪܐ، ܕܠܐ ܗܘܐ ܐܝܒܗ ܕܗܢܝܬܐ، ܘܟܘܝܢܐ ܒܘ ܡܟܠܝܕܢ ܒܘ ܫܬܝܕܢ ܒܒܬܝܕܢ ܚܕ. ܟܘܐ ܚܕܝܘܬܐ ܒܝܢ ܕܘ ܥܡܝܕܢ، ܘܐܫܡܐ ܐܫܡܐ، ܘܥܡܐ ܟܠܗ ܟܥܠܐ، ܥܕܬܐ ܟܠܗ ܟܡܨܠܝܐ، ܟܨܝܡܐ. ܝܥܢܝ ܟܝܬܘ ܛܟܣܐ ܕܝ ܨܠܘܬܐ ܣܬܢܐ ܥܡ ܐܘ ܨܘܡܐ. ܕܬܪܝ ܕܝܢܐ ܩܕ ܟܠܢܐ ܕܐܟܠܝܢܐ ܟܠ ܚܕ ܡܕܐ ܟܘܒܥ، ܟܘܐ ܦܠܝܓܘܬܐ ܒܝܢ ܕܘ ܥܡܐ. ܒܣ ܕܝܢܐ ܩܕ ܟܡܦܛܪܝܢܐ، ܕܝܢܐ ܩܕ ܟܨܝܡܝܢܐ ܟܡܦܛܪܝܢܐ ܟܠܢܐ ܟܐܟܠܝܢܐ ܡܟܠܘܢܐ ܒܣܝܡܐ، ܟܡܝܢܐ ܐܕܝܘܡ ܥܐܕܐ ܕܘ ܡܪܝܕܢ ܝܘ. ܟܕܐܟܠܝܢܐ ܡܕܐ ܒܣܝܡܐ ܥܡܗ. ܦܐ ܐܘ ܡܕܢܐ ܒܫܪܪܐ ܐܝܕܐ ܟܒܥܝܢܐ ܐܘ ܥܡܝܕܢ ܕܥܪ. ܠܐ ܟܪܟܝܢܐ ܘܠܐ ܣܝܡܝܢܐ ܘܠܐ ܕܡܝܢܐ ܡܠܬܐ ܘܠܐ ܟܪܙܝܢܐ. ܐܝ ܟܪܙܐ ܒܘ ܨܘܡܐ ܒܝ ܨܠܘܬܐ. ܕܡܠܦܝܢܐ ܐܝ ܥܕܬܝܕܢ ܐܘ ܥܡܝܕܢ ܐܢܐ ܒܢܝܕܢ ܗܢܟ ܙܥܘܪ̈ܐ ܠܘ ܨܘܡܐ، ܐܝ ܚܕܝܘܬܐ ܟܡܛܝܢܐ ܠܗ. ܐܝ ܚܘܒܐ ܕܘ ܡܪܝܕܢ ܡܩܡ ܚܕܝܘܬܐ ܟܡܛܝܢܐ ܠܗ. ܐܝ ܚܕܝܘܬܐ ܕܘ ܥܡܐ ܟܡܛܝܢܐ ܠܗ، ܘܐܝ ܪܘܚܢܝܘܬܐ ܟܡܛܝܢܐ ܠܗ، ܘܠܝܬܘ ܣܩܒܠܘܝܐ ܕܩܕܪ ܓܠܒ ܠܗ، إن كان ܘܫ ܐܝܕܘ ܘܒܥܝܠ ܕܒܒܐ، إن كان ܡܥܡܗ ܐܘ ܢܫܐ ܒܝܫܐ ܪܚܩ ܡܪܟܗ ܝܥܢܝ. ܐܝܢܐ ܐܒܘܢܐ، ܐܒܘܢܐ ܣܬܐ ܡܪܠܘܟ إنه ܐܠܗܐ ܟܡܫܕܪ ܒܘܚܪܢܐ ܟܕ ܕܪܒܐ ܕܡܫܕܪ ܠܗ ܠܒܒܢ ܐܕܡ ܘܠܐܡܢ ܚܘܐ. ܐܚܢܢ ܣܬܐ ܟܝܬ ܓܠܒܐ ܒܘܚܪܢܐ ܟܫܦܥܝܢܐ ܐܦܐ ܒܚܝܝܕܢ، ܐܠܐ ܠܟ ܕܥܝܢܐ ܡܢܝܐ ܐܘ هدف ܕܐܠܗܐ ܡܘ ܡܕܢܐ. ܐܚܢܢ ܟܡܝܢܐ إنه ܒܘܚܪܢܐ ܝܐ ܘܟܬܫܦܥ، ܒܣ ܠܟ ܚܙܝܢܐ لقدام إنه ܡܢܗ النتائج ܐܦܘ ܚܡܐ ܝܠܝ ܟܬܘܢ. ܓܘ ܕܡܓܓܠܝܢܐ ܣܬܐ ܥܠ ܐܘ زلزال ܕܗܘܝ ܘܥܠ ܩܪܒܐ ܕܟܫܦܥܝܢܐ ܐܦܐ، ܡܩܐ ܡܕܐ ܐܠܨܝܐ ܝܐ إنه ܐܚܢܢ ܟܠܙܡ ܨܝܡܝܢܐ ܘܟܠܙܡ ܡܨܠܝܢܐ ܣܬܐ؟ ܡܢܝܐ ܐܘܪܢ ܝܕܥܘܟ ܒܘ ܡܕܢܐ ܕܗܘܝ ܘܕܝܠܢܐܝܬ ܐܝܢܐ ܩܕ ܗܘܝ ܐܘ زلزال ܐܢܫ̈ܐ ܡܪܗ إنه ܠܝܬܐ ܐܠܗܐ، ܐܠܗܐ ܐܝܟܐ ܝܐ، ܘܩܝ ܗܘܝ ܐܘ ܡܕܢܐ ܐܥܡܢ؟ ܠܐ ܗܝܐ ܟܒܥ دايماً ܐܢܐ ܒܢܝ̈ܕܐ ܦܝܫܝ ܛܒ̈ܐ ܘܦܝܫܝ ܒܚܘܠܡܢܐ ܛܒܐ؟ ܐܘ ܡܓܠܝܢ ܟܐܡܪ، ܝܥܢܝ، ܐܘܢ ܐܬܝܢܐ ܠܪܟܐ ܚܙܐ ܠܝ ܓܠܒܐ، ܐܝ ܡܠܬܐ ܕܡܝܠܘܪܚ ܒܪܬܝ ܣܒܪܬܐ، إنه ܟܡܝ ܩܐ ܐܠܗܐ ܟܨܘܝܡܘܟ. ܝܐ ܐܘ ܡܓܠܝܢ ܟܐܡܪ، ܟܡܐܕܒ ܟܠ ܐܒܪܐ ܕܟܪܚܡ ܠܗ، ܟܓܘܠܕ ܠܗ. ܝܥܢܝ ܕܝܢܐ ܩܕ ܚܙܝܢܐ ܡܕܢܢܝ ܐܠܗܐ ܟܒܥ ܡܕܐ ܡܢܢ. ܒܬܪ ܠܐ ܬܝܘ ܡܐܠܗܐ زلزالܢܐ، ܝܥܢܝ ܠܐ ܬܝܘ ܡܘ ܒܡܘ ܐܝ سمح ܠܗ ܐܒܐ. ܒܣ ܟܘܐ ܡܘ ܥܡܠܝܕܢ ܐܚܢܢ. ܐܘܢ ܠܐ ܟܡܢ ܐܠܗܐ ܟܦܠܐ ܡܟܠܐ ܟܠ ܡܕܐ ܒܐܝܕܗ ܝܐ. ܒܣ ܟܣܡܚ ܒܡܕܢܢܝ ܟܠܗ ܩܝܘ ܕܥܪܝܢܐ ܠܗ. ܐܘ ܒܒܐ ܦܓܪܢܝܐ ܕܝܢܐ ܩܕ ܠܐ ܪܚܡ ܗܘܐ ܒܪܝܕܗ، ܠܐ ܟܡܐܕܒ ܠܗ، ܟܕܡܪ ܬܪܙܠܐ ܬܪܡܘܝܬ. ܝܥܢܝ ܐܠܗܐ ܕܝܢܐ ܩܕ ܠܐ ܡܚܬ أدب علينا، معناتها ܠܐ ܟܪܚܡ ܠܢ. ܒܣ ܕܝܢܐ ܩܕ ܟܘܬܢܐ ܡܕܢܢܝ، ܚܙܝܢܐ ܒܘ ܡܓܠܝܢ ܐܘ ܡܕܢܐ دائماً، ܝܥܢܝ ܥܡ ܝܘܢܢ، ܩܐ ܝܘܢܢ، ܐܘ ܡܩܡ ܬܪܝ ܫܒ̈ܐ ܨܝܡܝܢܐ ܐܚܢܢ ܨܘܡܐ ܕܢܝܢܘܐ. ܩܐ ܐܠܗܐ ܐܝ ܕܪܒܐ ܡܡܛܐ ܠܗ ܝܘܢ، ܠܐ ܒܘ أدب، ܡܩܡ ܠܗ ܠܗ ܒܘ ܝܡܐ ܙܘܥܐ ܪܒܐ، عاصفة. ܩܐ ܥܠ ܡܢ ܡܩܝܡܘ ܠܗ؟ ܥܠ ܐܒܪܡ ܕܝܕܗ. ܟܪܚܡ ܠܗ ܓܠܒܐ. ܟܐܡܪ ܠܗ ܙܘܚ ܡܣܒܪ ܡܒܫܪ ܐܘ ܥܡܐ ܕܢܝܢܘܐ، ܐܢܐ ܒܢܝ̈ ܕܝܢܐ، ܙܘܚ ܡܒܫܪܢ. ܐܙܠ ܠܗ ܡܗܙܡ ܠܗ ܬܪܫܝܫ ܡܕ ܕܪܒܐ ܕܙܐ ܠܝܟܘ ܠܢܝܢܘܐ. ܐܠܗܐ ܡܫ ܡܩܡ ܠܗ ܐܘ ܝܡܐ ܥܠܗ. ܠܐ فاهم ܠܗ. ܗܢܘ ܣܬܐ ܟܕ ܐܘ زلزالܢܐ ܗܘܐ. ܕܝܢܐ ܩܕ ܠܐ فاهم ܠܗ ܙܐ ܕܡܟ ܒܝ ܓܡܝܐ ܘܒܘ ܝܡܐ ܕܡܟ، ܐܢ ܢܫ̈ܐ ܕܟܬܢܐ ܥܠܡܘܝܐ ܕܠܐ ܟܦܡܝ ܘܠܐ ܟܕܥܝ ܐܠܗܐ، ܡܝ عجب ܩܝܗ ܟܗܘܝܐ ܒܢ. ܗܝܐ ܕܡܟ. ܐܬܢ ܡܩܡܐ ܘܒܝ ܚܪܬܐ ܢܦܩ إنه ܗܝܐ ܐܘ سبب، ܡܢܐ ܐܕܝܐ ܘܗܝܐ ܣܡܠܗ ܡܢܝܘ، ܡܚܠܩܐ ܠܘ ܝܡܐ، ܠܘ ܝܡܐ ܕܘ ܥܠܡܢܐ. ܗܝܐ ܐܠܗܐ ܡܘ ܟܐܡܪ ܠܢ؟ ܟܐܡܪ ܟܡܪܦܐ ܠܟܘ ܐܫܡܐ ܠܘ ܥܠܡܐ ܫܒܢ ܕܥܪܘܬܘ ܠܝ. ܡܪܦܐ ܠܗ ܝܘܢܢ ܠܐ فاهم. ܩܡ ܚܕܪ ܠܗ ܠܗ ܐܝ ܢܢܬܐ. ܟܡܝܢܐ ܠܗ ܐܘ حوت ܒܘ ܥܪܒܝ. ܒܠܥ ܠܗ. ܚܙܝ ܒܬܪ ܣܟܪ ܠܗ ܐܥܠܗ ܘܟܐ ܐܡܪ ܠܗ ܐܢܐ ܩܐ ܟܣܟܪܢܐ ܓܠܒܐ ܐܥܠܘܟ، ܡܥܩܢܐ ܓܠܒܐ ܐܥܠܘܟ، ܩܡ ܡܨܠܝ. ܩܡ ܡܨܠܐ ܠܗ ܝܘܢܢ. ܟܘܕܥ ܐܩܠܝܕܐ ܟܘܕܥ ܓܠܒܐ ܡܢܢ، ܟܕܥܝܢܐ ܐܩܠܝܕܐ. ܐܘ ܨܘܡ ܘܨܠܘܬܐ ܟܕܥܝܢܐ ܠܗ. ܨܝܡ ܡܝ مجبوري، ܩܡ ܡܨܠܐ ܠܗ. ܟܝܬܘ ܩܘܠܐ ܒܝ ܦܢܩܝܬܐ ܓܒܝܢܐ ܓܠܒܐ ܟܕܟܪܢܐ ܠܗ ܟܪܚܡܢܐ ܠܗ. ܟܐܡܪ ܐܢ ܢܘܢ̈ܐ، ܪܗܝܬܘ ܒܬܪ ܕܝ ܢܢܬܐ ܕܒܠܥ ܠܗ ܝܘܢܢ. ܡܪܐ ܠܗ ܪܝܚܟ ܡܩܐ ܒܣܝܡܐ ܐܕܝܘܡܐ. ܡܪ ܠܗ ܟܝܬܘ ܗܘܠܐ ܠܝ ܐܠܗܐ ܦܘܩܕܢܐ ܕܒܠܥܘܢܐ ܢܒܝܐ ܡܢ ܒܝܕܗ، ܘܥܕܐ ܟܠܗ ܗܝܐ ܒܓܘܝ ܟܡܨܠܐ ܘܟܡܩܕܡ ܬܝܒܘܬܐ، ܪܝܚܐ ܕܨܠܘܬܐ ܕܝܢܐ ܟܢܦܩܝ ܡܢܝ ܒܘ ܝܡܐ. ܗܘ ܚܣܢܐ ܐܚܢܢ ܕܝܢܐ ܩܕ ܨܝܡܝܢܐ ܘܡܨܠܝܢܐ، ܪܝܚܐ ܕܨܘܡܝܕܢ ܘܕܨܠܘܬܝܕܢ ܟܦܝܚ ܒܘ ܥܠܡܢܐ ܘܟܝܘܣܩ ܠܫܡܝܐ ܠܐܠܗܐ. ܦܐ ܐܘ زلزالܢܐ ܟܠܙܡ ܐܘ ܥܡܝܕܢ ܕܕܥܝ إنه ܐܝ ܕܪܒܐ ܟܕܥܪܝܢܐ ܠܗ. ܓܠܒܐ ܦܫܝܩܘ ܝܘ. ܐܫܡܐ ܡܢܩܨܝܢܐ ܡܥܠ ܓܘܝܢܐ. ܒܣ ܡܢܩܨܝܢܐ ܡܥܠ ܓܘܝܢܐ، ܠܒܝܢܐ ܐܫܡܐ ܓܪܘܟܟ. ܒܣ ܓܪܘܟܟ ܠܒܝܢܐ، ܦܝܡܝܢܐ ܟܡܫܓܠ ܡܝܠܗ ܒܣܝܡܐ. ܘܕܝܠܢܐܝܬ ܕܝܢܐ ܩܕ ܬܘ ܐܘ ܨܘܡܐ ܥܡ ܨܠܘܬܐ. ܘܕܐܬܝܢܐ ܠܘ ܬܘܟܣܐ ܕܥܝܬܝܕܢ، ܝܥܢܝ ܐܘ ܡܕܢܐ ܣܢܐ ܓܠܒܐ ܐܘܚܐ ܟܩܛܥܝܢܐ ܡܢܗ. ܕܝܢܐ ܩܕ ܟܨܝܡܝܢܐ ܐܚܢܢ، ܝܥܢܝ ܐܘ ܨܘܡܐ ܕܝܘܢܢ ܐܘ ܕܢܝܢܘܐ ܐܘ ܕܨܘܡܐ ܪܒܐ. ܕܚܘܙܬ، ܝܥܢܝ، يمكن ܟܠ ܫܥܬܐ ܘܫܥܬܐ ܟܝܬܘ ܨܠܘܬܐ. ܟܠܗ ܐܘ ܝܘܡܐ ܘܐܘ ܠܠܝܐ ܟܡܨܠܝܢܐ ܐܒܐ ܘܟܨܝܡܝܢܐ. لأنه ܐܢܐ ܐܒܗܬ̈ܐ ܠܐ ܡܚܬܐ ܡܕܢܐ ܒܣ ܡܐ ܦܘܩܕܢܐ ܡܐܠܗܐ. ܦܘܩܕܢܐ ܥܝܫܝ ܠܗ، ܚܘܝܢ ܠܗ ܗܘܐ. ܕܝܠܢܐܝܬ ܐܘ ܥܡܝܕܢ ܕܘ ܛܘܪܐ، ܓܠܒܐ ܟܪܚܡܝ ܘܨܡܘ. لأنه ܟܘܨܝܡܝ ܓܠܒܐ ܬܡܐ. ܘܨܝܡܝ ܗܘܘ ܬܡܐ ܓܠܒܐ، ܝܥܢܝ ܠܐ ܛܪܠܗ ܡܨܘܡܐ، ܠܐ ܫܪܠܗ ܨܘܡܐ ܥܠ ܪܘܚܝܗܝ، ܠܐ ܩܕܪܝ ܗܘܘ. ܥܒܕܐ ܝܢܐ، ܟܪܚܡܝ ܘܡܕܢܘ ܓܠܒܐ. ܡܩܕܡܬܐ ܠܐ ܩܕܪܝ، ܐܘܢܐ ܩܫܬܝ، ܢܚܝܬܐ ܡܛܘܪܐ، ܐܘܢܐ ܝܠܦܢܐ ܡܢܐ ܘܨܘܡܐ. ܠܐ ܩܕܪܐ ܗܘܐ. ܐܬܝ ܫܪܝܐ ܠܘ ܨܘܡܐ ܣܡ ܡܘܠܦܠܝ. ܐܝ ܕܪܒܐ ܒܘ ܨܘܡܐ ܕܥܕܐ ܪܒܐ ܐܘܢܐ ܟܡܩܠܝܢܐ ܒܝܥܐ. ܝܥܢܝ ܒܫܪܪܐ ܗܘܟܐ ܝܐ ܐܒܘܢܐ. ܘܟܠ ܡܢܕܝ ܙܐ ܟܘܐ ܒܚܝܕܢ ܗܝ ܟܘܐ ܢܣܝܘܢܐ، ܟܘܝܐ تجربة ܕܝܠܦܝܢܐ ܡܢܐ، ܐܠܐ ܐܚܢܢ ܠܐ ܟܕܥܝܢܐ ܡܢܝܐ ܐܘ ܢܝܫܐ ܘܐܘ هدف ܕܐܠܗܐ ܡܘ ܡܕܢܐ، ܟܕ ܡܡܘܠܘܟ إنه ܐܠܗܐ ܟܣܡܚ ܒܘ ܡܢܕܝ، ܐܠܐ ܟܝܒܐ ܡܟܠܠܣܬܐ، ܒܣ ܐܚܢܢ ܠܐ ܟܕܥܝܢܐ ܐܘ ܡܕܢܐ، ܟܡܝܢܐ إنه ܩܝܐ. ܗܝ ܡܢ ܦܪܨܘܦܐ ܥܠ ܐܘ ܡܢܝܢܐ ܕܨܘܬܐ ܕܨܝܡܝ ܘܕܡܨܪܢ ܟܠ ܡܢܕܝ ܟܘܠܝ، ܒܣ ܡܐܟܘܠܐ ܠܐ ܒܘ. ܘܟܕܡܬܠܝ ܐܒܘܢܐ، ܝܥܢܝ، ܡܐܟܘ ܐܝ ܕܪܒܐ ܟܕܥܬ ܐܘ ܡܕܢܐ. ܐܘ ܡܕܢܐ ܒܘ ܡܓܠܝܢܝ. ܡܘܫܐ ܚܘܐ. ܗܝ ܡܨܠܐ ܗܘܐ ܒܘ ܛܘܪܐ ܘܨܘܝܡܐ 40 ܝܘܡܐ ܕܠܐ ܡܘܟܠܐ ܘܕܠܐ ܫܬܘܝܐ. ܕܝܢܐ ܩܕ ܐܘ ܥܠܡܐ ܟܠܗ ܡܣܟܪܝ. ܐܬܝ ܢܚܬ. ܚܙܐ ܠܗ ܐܘ ܥܠܡܐ ܟܠܗ ܡܣܟܪܐ. ܐܠܗܐ ܡܠܗ ܬܪܝ ܐܕܘ ܥܠܡܢܐ ܟܠܗ ܦܘܢܐ ܠܗ ܠܚܝܐ، ܡܕܢܐ ܠܗ ܟܣܡܢܐ ܡܢܐ ܚܡܬܐ. ܐܡܪ ܠܗ ܡܪ، ܚܙܝ، ܐܘ ܥܠܡܐ، ܐܘ ܥܠܡܢܐ ܕܝܕܘܟ ܘܕܝܕܝܐ. ܐܕܝܘܡ ܕܡܝܕܬ ܕܦܘܢܬ ܡܕܠܝ ܐܘܢܐ ܣܢܐ ܥܡܝ. ܠܐ ܟܡܩܒܢܐ. ܐܠܗܐ ܪܚܡ ܠܗ ܘܡܕܢܐ ܒܡܘܫܐ. ܡܠܗ ܬܪܘܝ. خلاص، ܟܒܥܬ. ܗܬ ܛܥܢ ܫܡܘܢܐ، ܐܘܢܐ ܟܡܟܡܢܐ ܥܡܘܟ ܡܘܫܐ، ܐܘܢܐ ܟܕܒܢܐ ܠܘܟ ܚܝܠܐ. ܝܥܢܝ، ܠܐ، ܝܥܢܝ، ܟܕ ܟܡܝ ܒܘ ܥܡܠ دوام لي، ܝܥܢܝ، أو دائمًا، ܚܙܝܢܐ ܐܘ ܥܠܡܐ ܟܠܗ ܩܘܝܡ ܨܘܝܡ. ܝܥܢܝ، ܟܘܐ ܥܘܕܘ ܚܕ ܕܫܡܥ ܠܢ ܥܠ ܐܘ ܦܪܣ ܚܙܘܐ، ܗܘܐ ܕܪܓܘ ܣܬܢܐ ܡܕܪܓܐ ܕܝܥܝܬܘ، ܝܥܢܝ، ܡܢ ܐܒܗܬܐ ܕܘ ܟܠܝܪܘܣ، ܡܗܬ ܥܠ ܪܘܚܝܗܝ ܨܘܡ ܐܘ ܨܘܡܐ، ܟܕ ܙܠܗ ܒܕܪܒܘܢܐ ܕܐܢ ܐܒܗܬܐ ܕܐܢ كان ܡܪ ܫܡܥܘܢ ܕܣܛܘܢܝ ܐܘ ܕܡܪ ܐܦܪܝܡ ܘܕܓܝܪ، ܕܡܠܟ ܝܥܝܬܘ ܟܠܗ ܡܣܘܝܐ ܒܕܥܪܐ. ܘܕܥܪܐ ܕܝܥܝܬܘ ܠܐ ܟܘܬܐ ܓܝܪ ܒܘ ܨܘܡܐ ܘܒܨܠܘܬܐ ܘܒܪܙܐ ܕܝܥܝܬܘ، ܝܥܢܝ، ܘܠܘ ܠܐ ܬܝܘ ܥܘܕܘ ܐܝܓܓܠܝܐ ܒܪܙܐ ܣܬܢܐ، ܒܣ ܐܘ ܨܘܡܐ ܘܨܠܘܬܐ ܓܠܒܐ ܙܝܢܘ ܥܫܝܢܘܢ. ܝܢ ܒܫܪܪܐ ܐܒܘܢܐ. ܐܒܘܢܐ ܫܡܥܝܢܐ ܣܬܐ ܐܘ ܕܟܝܪ إنه ܐܘ ܨܘܡܐ ܒܕܝܬܝܩܝ ܐܚܕܬܘ. ܟܝܒܘܟ ܡܓܓܘܠܬ ܠܢ ܥܠ ܐܘ ܡܕܢܐ؟ ܗܝ ܒܕܝܬܝܩܝ ܐܚܕܬܘ. ܝܥܢܝ، دائمًا ܐܚܢܢ ܟܘܒܝܢܐ ܐܘ ܡܬܠܐ، ܟܐܡܪ ܐܘ ܦܘܩܕܢܐ ܗܝܟܐ ܡܝܪ. ܗܝ ܡܠܗ ܡܫܝܚܐ ܣܬܢܐ ܒܘ ܡܒܠܐ، ܒܣ ܓܠܒܐ ܟܪܚܡܢܐ ܟܐܡܪ، ܡܪ ܠܘܩܐ ܒܘ ܦܪܟܣܝܣ ܒܩܡܬܐ ܟܐܡܪ ܟܡܓܓܠܢܐ ܠܘܟ ܥܠ ܐܘ ܡܢܕܝ ܕܣܡܠܗ ܗܘܐ ܡܪܢ ܘܡܓܓܠ ܗܘܐ ܐܒܐ. ܘܐܩܘܐ ܝܠܦܢܐ ܕܥܒܕܐ. ܐܕܝܘܡ ܡܟܠܝܢܐ ܝܬܝܘ ܟܕ ܟܗܢܐ. ܐܝ ܣܪܛܬܐ ܟܘܒܐ ܦܘܩܕܢܐ، ܟܘܒܐ ܣܪܛܐ ܫܦܝܪܬܐ ܠܝ ܟܗܢܘܬܐ. ܗܕܝ ܥܬܝ ܕܪܒܢ ܟܐܢ ܒܘ ܠܒܫܐ ܕܠܐ ܟܫܘܝܢܐ ܠܗ ܐܚܢܢ. ܦܐܡܪ ܝܕܢ ܝܫܘܥ ܡܫܝܚܐ ܗܝ ܨܝܡ. ܨܝܡ 40 ܝܘܡܐ. ܐܝ معنى ܕܐ ܡܢܝܘ؟ إنه ܐܘ ܨܘܡܢܐ ܟܠܙܡ ܨܝܡܝܢܐ ܠܗ ܦܘܩܕܢܐ ܠܝܬ ܐܒܐ ܡܡܠܐ. ܗܕܝ ܥܬܝ ܕܪܒܢ. ܘܕܝܢܐ ܩܕ ܐܬܝ ܡܘܦܩ ܩܫܝܕܐ، ܡܪܠܗ ܐܘ ܓܢܣܢܐ ܠܐ ܟܢܘܦ ܓܝܪ ܒܘ ܨܘܡܐ ܘܒܨܠܘܬܐ. ܟܠ ܦܪܨܘܦܐ ܕܠܐ ܨܘܝܡ ܘܡܨܠܐ، ܟܠܙܡ ܐܘܕܥ إنه ܟܝܬܘ ܫܝܕܐ ܚܝܠܐ، ܝܥܢܝ ܣܩܒܠܘܝܐ قوية ܓܠܒܐ، ܗܢܝ ܓܕ ܬܘܪܝ ܠܗ. ܘܐܚܢܢ ܓܠܒܐ ܡܘ ܥܡܕܢ ܬܘܝܪܐ لأنه ܡܚܝܠܐ ܒܘ ܨܘܡܐ ܘܒܨܠܘܬܐ. ܕܝܢܐ ܩܕ ܐܬܢ ܦܪܝܫܘܝܐ، ܡܫܐܠ ܠܗ ܐܡܪ ܐܚܢܢ ܟܘܨܝܡܝܢܐ ܘܐܬܠܡܝܕ̈ܐ ܕܝܘܚܢܢ ܟܘܨܝܡܝܢܐ، ܐܬܠܡܝܕ̈ܐ ܘܩܠ ܟܨܝܡܝ. ܐܡܪ ܐܘܢܐ ܘܚܬܢܐ. ܥܘܕܘ ܠܐ ܟܘܐ ܘܚܬܢܐ ܚܕܝܪܐ ܒܝܢܬܝܗܝ ܘܗܢ ܟܨܝܡܝ. ܒܣ ܐܠܐ ܕܝܢܐ ܩܕ ܝܘܣܩ ܓܕ ܨܝܡܝ. حقيقة ܐܢ ܐܒܗܬܐ ܫܠܝܚ̈ܐ ܟܠܗ ܨܝܡܝ، ܟܬܝܒܐ ܒܘ ܦܪܟܣܝܣ إنه ܡܕܘܡܝ ܗܘܘ ܒܘ ܨܘܡܐ ܘܒܨܠܘܬܐ ܒܘ ܩܨܘܝܐ ܕܘ ܦܓܪܐ. ܝܥܢܝ ܟܠ ܝܘܡܐ ܩܨܢ ܗܘܘ ܦܓܪܐ، ܟܠ ܝܘܡܐ ܨܝܡܝ ܗܘܘ. ܕܝܢܐ ܩܕ ܡܫܝܚܐ ܗܘܠܗ ܐܘܢܐ ܓܪܥܐ ܐܘ ܡܬܠܐ ܕܘ ܦܪܝܫܘܝܐ ܘܕܘ ܡܘܟܣܐ ܚܛܝܐ، ܡܠܗ ܐܡܪ ܟܘܨܝܡܢܐ ܬܪܝ ܝܘܡܐ ܒܫܒܬܐ. ܕܐܢ ܟܬ ܗܘܐ ܨܘܡܐ. ܒܕܝܬܝܩܝ ܐܚܕܬܘ ܕܟܪ ܠܗ، ܘܡܪ ܝܕܢ ܝܫܘܥ ܡܫܝܚܐ ܡܕܟܪ ܠܗ ܐܘ ܨܘܡܐ ܕܘ ܥܡܐ ܕܢܝܢܘܐ ܘܕܝܘܢܢ. ܕܬܠܬܐ ܝܘܡܐ. ܗܝ ܡܕܟܪ ܠܗ. ܘܡܩܒܠ ܗܘܐ ܐܘ ܨܘܡܐ، ܘܓܠܒܐ ܢܩܠܬ ܟܐܡܪ ܡܫܝܚܐ ܟܦܢ ܒܚܪܝܬܘ. ܛܠܒ ܠܗ ܕܐܟܠ. ܗܕܝ ܥܬܝ ܕܪܒܘ. ܝܥܢܝ، ܘܨܘܡܐ موجود ܝܘ. غلبة، ܝܥܢܝ، ܕܐܬܝܢܐ ܒܘ ܡܓܠܝܢ ܟܬܝܒܐ، ܒܣ ܐܚܢܢ ܟܘܡܠܚܝܢܐ ܒܘ ܙܘܕܐ على إنه ܗܝܐ ܟܘܨܡܐ ܕܝܠܢܐܝܬ ܘܨܘܡܐ ܕܐܢ 40 ܝܘܡ̈ܐ، ܕܝܠܢܐܝܬ، ܝܥܢܝ، ܗܢܕܝܣ ܘܨܘܡܐ ܝܩܪ ܨܘܡܐ ܓܒܝܢܐ ܒܫܬܐ ܟܠܗ ܕܘ ܚܫܝܐ، لأنه ܠܐ ܝܘ معقول ܐܘ ܡܪܝܐ ܕܢ ܘܐܠܗܐ ܕܢ ܘܚܒܝܒܐ ܕܢ ܘܡܚܠܨܢܐ ܕܢ ܗܝܐ ܥܠ ܨܠܝܒܐ ܟܘܙܒܛ ܚܫܫ ܒܘܢ ܕܝܕܢ، ܐܚܢܢ ܡܝ ܒܣܡܝܢܐ ܒܡܟܠܢܐ ܒܣܝܡܐ. ܐܫܘܪܐ ܐܒܘܢܐ. ܐܒܘܢܐ، ܒܘ ܙܒܢܐ ܚܪܐ ܫܡܝܥܝܢܐ إنه ܟܡܫܝܠܝܢܐ ܐܢܫ̈ܐ إنه ܗܬܘ ܩܝܠܝ ܟܘܨܝܡܘܬܘ، ܟܡܝ إنه ܐܝ ܥܕܬܐ ܡܫܪܐ ܠܗ ܐܘ ܡܕܢܐ، ܫܪܐ ܠܗ ܐܘ ܨܘܡܐ، ܐܘ ܐܒܘܢܐ ܫܪܐ ܠܗ إنه ܐܕܝܘܡܐ ܟܒܟܘ ܨܝܡܘܬܘ، ܨܦܪܐ ܠܗ ܒܟܘ ܨܝܡܘܬܘ. ܘܗܫܣܬܐ ܐܘ ܨܘܡܐ ܕܨܠܝܒܐ ܟܡܢ، ܐܚܢܢ ܓܒܢ ܗܪܟܐ ܠܐ ܟܘܨܝܡܝܢܐ ܠܗ، ܐܠܐ ܒܕܘܟܬܐ ܐܚܪܢܐ، ܝܥܢܝ، ܐܢܐ ܐܙܝܢܐ ܠܘ ܕܝܪܐ ܕܣܝܕܢܝܐ، إنه ܡܟܬܟܘ ܐܕܝܘܡܐ ܘܠܐ ܨܝܡܐ، ܐܚܢܢ ܩܝܐ ܘܨܘܡܐ ܕܨܠܝܒܐ ܝܘ. ܒܣ ܐܚܢܢ ܗܪܟܐ ܕܡܝܢܐ ܒܩܡܫܠܘ ܠܐ ܟܘܨܝܡܝܢܐ ܠܗ. ܘܨܘܡܐ ܕܘ ܥܐܕܐ ܣܬܐ ܬܘܒ إنه غلبة ܗܘܝ ܢܩܘܨܐ ܘܨܘܡܐ ܕܘ ܥܐܕܐ ܪܒܐ، ܕܘ ܥܐܕܐ ܢܥܝܡܐ. ܡܢܝܐ ܐܘܪܢ ܝܕܥܚ ܒܘ ܫܪܝܐ ܐܘ ܒܦܠܝܓܘܬܐ ܕܘ ܨܘܡܐ ܕܗܘܝܐ؟ ܐܘܪܢ ܝܕܥܝ ܐܘܢ ܣܢܝ ܠܐ ܟܘܒܝܢܐ ܪܢܝܐ ܚܕ ܐܒܐ ܟܘܗܢܐ ܝܥܢܝ. ܟܘܒܝܢܐ ܚܕ ܦܪܨܘܦܐ ܡܥܡܢܐ ܐܘܢ ܣܢܝ ܐܘ ܡܕܐ ܕܟܘܪܓܫܢܐ ܠܗ. ܐܘ ܫܪܝܐ ܕܘ ܨܘܡܐ ܐܢܐ ܟܘܚܙܝܢܐ ܠܗ ܝܥܢܝ، ܥܕܐ ܓܓܝܠܝܢܐ ܡܠܢ ܡܫܝܚܐ ܨܝܡ، ܠܙܡ ܨܝܡܝܢܐ ܐܟܘܬܗ. ܘܐܚܢܢ ܐܝ ܡܥܝܩܘܬܐ ܕܢ ܥܕܐ ܟܠܗ ܕܗܘܝܐ ܠܐ ܬܝܐ ܡܘܟܦܢܐ. ܠܐ ܐܝܬ ܚܕ ܡܥܡܐ ܕܢ ܟܘܡܢܐ ܩܝ ܗܪܟܐ ܠܐ ܟܘܣܒܥ ܠܚܡܐ. ܘܡܪܝ ܝܘܚܢܢ ܦܝܡܐ ܕܕܗܒܐ ܟܐܡܪ ܐܘ ܪܥܝܐ ܕܠܐ ܡܠܦ ܐܥܘܢܝܕܗ ܘܥܡܝܕܗ ܠܘ ܨܘܡܐ ܠܝ ܨܠܘܬܐ، ܟܕܘ ܪܥܝܐ ܕܟܘܡܪܦܐ ܐܘ ܩܛܥܐ ܕܐܥܘܢܝܕܗ ܒܝܢ ܕܕܒ̈ܐ ܟܕܟܠܢܗ ܠܐܓܘܢܐ، الحرب، ܐܘ ܠܘ حرب، ܠܘ ܐܓܘܢܐ ܕܠܐ سلاح، ܕܠܐ ܙܝܢܐ. إذن ܐܚܢܢ ܕܝܢܐ ܩܕ ܟܘܡܫܪܐ ܐܘ ܨܘܡܐ ܘܣܠܚܢܐ ܟܙܐ. ܐܢܐ ܩܕ ܕܡܝܢܐ ܟܝܬܐ علمܐ غلبة ܡܚܝܠܢ. ܐܝ ܕܪܒܐ، ܝܥܢܝ ܟܝܬܐ ܓܒܝܢܐ ܐܘ استعراف، ܟܕ ܡܠܚ ܥܕܐ ܣܢܝ ܟܡܫܝܠܝܢܐ ܐܟ ܟܘܗܢ̈ܐ. ܕܝܢܐ ܩܕ ܕܝ ܥܕܬܐ ܛܪܝܐ ܐܘ ܨܘܡܐ ܟܕ ܟܬܝܐ، ܐܘܢ ܐܘܪܢ ܝܕܥܝ ܐܢܐ. ܐܘ ܚܕ ܟܬܝܐ ܟܝܘ ܪܒܐ ܒܘ ܥܡܪܐ، ܟܘܡܘ ܕܪܡܘܢܐ. ܐܘ ܚܕ ܟܬܝܐ ܙܥܘܪܐ ܢܥܝܡܐ. ܐܘ ܚܕ ܟܬܝܐ ܥܠܝܡܐ ܣܬܢܐ ܠܐ ܩܕܪ ܨܝܡ، ܟܬܠܗ problema، ܡܫܓܠ ܥܡܘܟܘܢ ܕܐܡܪ ܠܗ ܘܬܪܘܝ، ܕܘ ܒܝܠ ܗܕܝ ܗܕܝ ܓܝܘܣ ܩܡܐ. ܒܣ ܕܝܢܐ ܩܕ ܐܝ ܥܕܬܐ ܟܘܫܪܝܐ، ܟܝܬܐ غلبة ܡܘܥܡܐ ܕܢ ܩܫܬܝ ܚܕܐ ܡܢܗ. ܘܥܡܐ ܕܢ ܕܘ ܛܘܪܐ ܟܦܠܝ ܕܘ ܡܢܐ 90% ܡܢܗ ܟܘܨܝܡܝ ܐܘ ܨܘܡܐ ܥܠ ܛܟܣܐ ܩܡܘܝܐ. ܐܢܐ ܩܕ ܢܩܕ ܟܘܨܝܡܝ، ܟܘܚܙܢ ܣܩܒܠܘܝܘܬܐ ܡܘ أهل، ܡܘ ܥܡܬܐ. إنه ܫܪܝܐ ܩܝ ܟܘܨܝܡܘܬܘ. ܠܐܦܐ. لأنه ܟܘܚܝܠ ܠܗ ܐܘ ܨܘܡܢܐ ܚܝܐ. ܘܙܝܢܐ ܩܘܝܐ غلبة ܟܘܪܓܫܝ ܠܗ. ܟܘܐ ܚܕܝ ܦܠܝܓܘܬܐ ܒܝܢ ܕܝ ܥܕܬܐ. ܝܥܢܝ ܐܘܢ غلبة رجاء ܟܘܡܩܕܡܢܐ ܐܘܢ ܣܬܢܐ ܥܡ ܥܡܢܐ ܟܠܗ، إنه ܐܨܘܡܐ، إذا ܟܒܥܝܢܐ ܕܥܪܐ ܐܝ ܥܕܬܐ، ܚܕ ܡܢܗ ܡܕܥܪܝܢܐ ܨܘܡܐ. ܘܕܝܢܐ ܩܕ ܡܕܥܪܝܢܐ ܨܘܡܐ، ܙܢܐ ܗܕܝ ܗܕܝ. ܠܐ ܕܝܢܐ ܩܕ ܚܕ ܠܐ ܨܝܡ، ܙܢܐ ܣܝܡܝܢܐ، ܝܥܢܝ ܩܝܡܝܢܐ ܠܗ ܘܬܘܪܝܢܐ ܠܗ. ܝܥܢܝ ܕܝܠܢܐܝܬ ܒܢ ܫܢ̈ܐ ܩܡܘܝܐ، ܙܢܐ ܥܡ ܥܠܡܐ ܕܢ ܐܚܢܢ ܟܕ ܟܘܗܢ̈ܐ، ܟܕ ܐܒܗܬܐ ܪܥܝܐ، ܙܢܐ ܗܕܝ ܗܕܝ ܥܡܝܗ، ܡܣܩܝܢܢ ܕܪܓܐ ܕܪܓܐ، ܒܘ ܨܘܡܐ ܘܨܝܡܝܢܐ. ܕܝܠܢܐܝܬ ܣܬܢܐ، ܝܥܢܝ ܠܘ ܦܓܪܐ. ܝܥܢܝ غلبة ܐܟܐ ܘܝܕܢ ܟܬܢܐ ܒܘ ܓܘܐ، ܐܟܐ ܘܝܕܢ ܟܬܢܐ ܫܟܪ ܙܘܕܬܘ، ܬܝܩܢ ܡܢܝ ܟܠܗ ܡܘܡܟܠܘ ܙܘܕܢ. ܡܢ ܕܘ ܡܠܚ، ܟܝܬܐ ܥܡܝ ܫܟܪ ܟܠܘܙ ܡܘܚܢܫ ܡܘ، ܐܘ ܚܕ مقطع ܡܘܟܠܘ ܫܟܪ ܠܐ ܟܦܫ ܥܡܝ. ܘܟܐ ܕܘܠܒܘ ܡܘܗܢܘܝܘ. ܐܘ ܗܘܢܐ ܕܢ ܟܘܨܘܦܐ ܙܕ. ܝܥܢܝ ܐܘܢܘ ܟܘܨܘܝܡܢܘ، ܕܝܢܐ ܩܕ ܟܘܨܘܝܡܢܘ، ܟܘܝܢܘ، ܟܡܝܠܗ ܒܘܢܓܠܝܙܝ vegetarian، ܝܥܢܝ ܥܠܝ خضرة، ܥܠܝ ܝܪܝܩܘܬܐ. ܟܡܚܣܢܘ ܐܘ ܗܘܢܐ ܕܝ ܟܘܝܐ نظيف. ܐܝ ܨܠܘܬܐ ܕܝ ܟܘܝܐ ܥܡܘܩܬܐ. ܟܦܠܝ ܫܘܗܪܢܘ. ܟܡܬܢܚܢܘ غلبة. ܟܪܓܫܢܘ ܒܐܠܗܘܬܐ غلبة. ܚܕ ܟܪܓܫ ܪܘܚܗ ܫܡܝܢܘ، ܠܐ ܟܦܫ ܐܪܥܢܘ. ܐܝ ܚܘܒܐ ܕܘ ܒܪܢܫܐ ܟܙܝܕܘ. ܐܘ ܨܘܡܐ ܒܩܡܝܬܐ ܕܗ ܟܘܡܬܥܒ، لأنه ܝܠܝܦܢܐ ܕܟܠܝܢܐ غلبة، ܢܩܕ ܡܟܠܝܢܐ ܐܫܡܘ ܡܥܕܕܐ، ܟܘܫܡܘ ܕܟܘ ܩܪܥܘ، ܚܕ ܕܘܬܐ ܠܗ ܫܡܘ ܦܘܩ، ܒܣ ܕܝܘܠܦ. ܕܝܘܠܦ ܒܘ ܣܪܟܐ. ܟܕܐܡܪ ܐܘܢܘ ܐܚܝܕܝ ܟܠܗ ܠܘ ܟܘܚܢܐ. ܐܝ. ܫܪܪܐ ܐܒܘܢܐ. ܐܒܘܢܐ، ܒܡܠܬܘ ܚܪܝܬܘ ܡܟܪܚܡܬ ܐܡܬ ܠܟܠ ܢܘܫܐ ܕܟܐ ܚܙܐ ܠܢ ܘܫܡܥ ܠܢ ܥܠ ܐܘ ܦܪܣ ܚܙܘܝܕܢ، ܘܕܝܠܢܐܝܬ ܙܐ ܠܘ ܥܡܝܕܢ ܕܒܒܪܝܬܐ ܟܠܗ ܕܡܪܝ ܚܩܐ ܡܘ ܨܡܐ ܘܡܘ ܨܠܘܬܐ ܣܬܐ. ܒܩܡܝܬܐ ܟܘܒܢ ܫܠܡܐ ܠܘ ܥܡܝܕܢ ܟܠܗ، ܕܝܠܢܐܝܬ ܠܘ ܟܡܪܝܕܢ ܐܘ ܪܒܐ ܡܪܝ ܐܦܪܝܡ ܬܪܝܢܐ. ܘܠܢ ܐܒܗ̈ܬܐ ܚܣܝ̈ܐ، ܠܐ ܠܘ ܟܠܝܪܘܣ، ܠܐ ܟܗܢ̈ܐ ܟܘ ܕܥܢܐ ܟܘ ܬܥܒܝ ܓܠܒܐ ܓܠܒܐ، ܘܐܝ ܬܫܡܫܬܐ ܗܘܝܐ ܥܣܩܐ ܓܠܒܐ ܓܠܒܐ. ܘܠܘ ܥܡܝܕܢ ܟܠܗ ܐܘ ܡܒܪܟܐ، ܟܘܡܢܐ ܐܝܕܐ ܕܘ ܫܪܪܐ ܠܐ ܚܫܒܝܢܐ ܠܗ، ܝܥܢܝ ܠܐ ܚܙܝܢܐ إنه ܕܝܣܩܝܢܐ ܕܟܘܬܐ ܥܠܝܐ ܣܝܡܝܢܐ ܡܝܕܢ̈ܐ ܪܒܐ، ܐܘ ܥܡܝܕܢ ܘܐܝ ܥܕܬܝܕܢ ܩܘܝܐ، ܐܢܘ ܐܝ ܥܕܬܝܕܢ ܟܘܡܢܐ ܒܚܝܐ ܬܪܥܐ ܕܫܝܘܠ ܠܩܕܪܝ ܐܥܠܐ. ܒܣ ܐܝܕܐ ܫܪܠܐ ܟܒܥܝܢܐ ܕܥܪܝܢܐ ܟܡܝܠܐ ܐܟ ܕܢ ܐܒܗ̈ܬܝܕܢ، ܡܕܥܪܝܢܐ ܐܝ ܥܕܬܝܕܢ ܠܐ ܫܘܒܚܐ ܪܒܐ، ܕܥܪܘܣܡ، ܕܥܪܝܐ ܨܠܘܬܝܕܢ. ܘܒܣ ܝܘ، ܝܥܢܝ ܦܬܦܬܝܢܐ ܐܦ̈ܐ ܩܛܥܝܢܐ ܡܢܗ. إن كان ܒܨܘܡܐ، إن كان ܒܨܠܘܬܐ. ܡܕܥܪܝܢܐ ܢܕܝܢܐ ܩܕ ܬܘܐ ܡܕܐ ܕܝܠܢܝܐ ܩܛܥܝܢܐ ܡܢܗ ܫܡܘ. ܐܘܕܘ ܩܝܠܘ ܐܝ ܥܕܬܐ، ܝܥܢܝ ܡܕܪܒܐ ܕܟܘ ܡܠܬܡܝܢܐ ܙܘܙ̈ܐ ܓܠܒܐ ܠܘ ܫܕܪܐ. ܩܝܠܐ ܟܘ ܨܝܡܝܢܐ ܫܒܘܢ ܕܘ ܥܡܢܐ. ܝܘܡܐ، ܬܪܝ، ܬܠܬܐ، ܬܪܘܐ ܠܦܠܓܐ ܕܝܘܡܐ ܨܝܡܝܢܐ ܩܘܪܒܐ ܐܠܗܝܐ، ܫܒܘܢ ܕܐܠܗܐ ܕܡܥܘܢ ܐܘ ܥܡܝܕܢ ܐܘ ܚܒܝܒܐ ܟܠܗ. ܬܘܕܝ ܣܓܝ ܐܠܘܟ ܐܒܘܢܐ ܕܡܩܒܠܘܟ ܐܝ ܙܡܝܢܘܬܝܕܢ ܘܕܐܬܬ ܐܕܝܘܡ ܘܟܬܬ ܐܥܡܢ ܦܨܝܚܝܢܐ ܣܓܝ ܕܫܡܥܝܢܐ ܡܠܬܐ ܪܘܚܢܝܬܐ ܡܢܘܟ، ܟܛܠܒܠܘܟ ܚܝܠܐ ܘܚܘܠܡܢܐ، ܘܕܟܠܢܐ ܩܐ ܟܠ ܡܕܬܐ ܕܠܪܟܐ ܐܘܬ ܐܥܡܢ ܒܟܪܠܝܬܐ ܚܪ̈ܢܐ. ܬܘܕܝ ܐܘܢܘ ܦܨܚܢܐ ܓܠܒܐ ܣܬܢܐ ܕܣܡܟܘ ܠܝ ܙܡܝܢܘܬܐ ܠܪܟܐ، ܘܦܨܝܚܘܢܐ ܒܟܘ ܓܠܒܐ، ܘܟܘ ܚܙܝܢܢ ܟܘ ܬܡܐ ܐܥܠܐ ܡܕܢ، ܝܥܢܝ ܐܢܐ ܒܢܝܕܢ ܟܘ ܚܙܢ ܟܘ ܥܠ ܐܘ ܦܪܣ ܚܙܘܐ، ܟܪܚܡܝܢܐ ܐܘ ܦܪܣ ܚܙܘܝܕܢ ܓܠܒܐ، ܕܟܬܝܐ ܗܘ ܚܣܐ ܟܠܗ ܡܕܐ ܪܘܚܢܝܐ ܠܘ ܥܡܝܕܢ. ܬܘܕܝ ܐܠܟܘ ܠܝ ܙܡܝܢܘܬܐ ܘܓܠܒܐ ܦܨܚܢܐ ܐܪܟܐ ܕܟܬܢܐ ܥܡܝܟܘ ܒܝ ܝܘܡܢ̈ܐ ܕܟܬܢܐ ܫܡܘ، ܝܥܢܝ ܥܣܩܐ ܥܠܝܟܘ. ܬܘܕܝ ܣܓܝ ܐܠܘܟ ܐܒܘܢܐ. ܐܠܗܐ ܡܒܪܟ ܥܠܝܟܘ. ܬܘܕܝ ܘܒܪܟ ܡܪܝ. ܐܠܗܐ ܡܒܪܟ.